ສະບາຍດີພີ່ນ້ອງ ມື້ນີ້ກໍມາເບິ່ງພໍ່ໃຫຍ່ອ້ອຍເອົາເຟືອງຂຶ້ນລົດ. ສູດໃດນີ້ ມັດເປັນໂຄ້ນຂຶ້ນເລີຍບໍ່? ຈ້າງເພິ່ນເອົາເຟືອງ ຂົນເຟືອງໄປໃຫ້ພີ່ນ້ອງເອີຍ. ເຈົ້າໄດ້ຕອກມາໃໝ່? ເອົາໄປຈັກຕອກມາເຫິງບໍ່ໄດ້ນີ້? ເທົ່ານີ້. ຈັກຕອກ ຜ່ານແລ້ວລະເຂົ້ານະ. ຍັງ. ຄັນລົດມີຖັງກໍບໍ່ຫຼາຍລົດເນາະ. ລົດບໍ່ມີຖັງມັນລະຍາກແດ່ຈັກໜ້ອຍ. ໄປຢູ່ຖຽງເສື້ອໝ້ອຍ. ໂອ້ຍ ໂອ້ຍ ໄຜບໍ່? ງົວເຂົາ ງົວເຂົາເຈົ້ານຳມາກິນເຂົ້າເພິ່ນ ສະທີບຢູ່. ພະເຈົ້າເພິ່ນໄປເຮັດວຽກ ເພິ່ນປັ່ນເຂົ້າ ເພິ່ນນະຊາແລ່ນລົງມາຮອດ ໂອ້ຍ ມາເຮັດໝຸ່ນເບິດລະ ຕາເສຍດາຍ. ຄົນໄປປັ່ນນະຍັງບໍ່ທັນອີກເຊົ້ານີ້ ຍັງເຫຼືອໄວ້ພາດ. ມັນລົດເຂົາໄດ້ຜ່ອນແລ້ວເດ້ ເຂົາກໍຈຸດແຫຼະ. ເຄືອໝາກນ້ຳເພິ່ນນະ. ນີ້ກໍຄືກອງເຟືອງເຂົ້າລູກເຂີຍລາວເລີຍ ດຳຈົນໄດ້ຢູ່ 32 ສອບ. ໝາກເຟືອງກໍຄືສ່ຳໄດ້ເຂົ້າ 40 50 60 ເຂົາຕັດເອົາເນາະ. ທາງຝັ່ງລາວເຮົາກໍ ເຂົາເຈົ້າກໍຂາຍກັນຢູ່ ເຟືອງນີ້ອັດຂາຍກັນ ແຕ່ວ່າມັນກໍບໍ່ຄ່ອຍມີໃຜຊື້ແຫຼະຄູ່ມື້ນີ້ ເພາະວ່າຫຍັງ? ເພາະວ່າລາຄາງົວມັນຕົກແຮງເນາະ. ລາຄາງົວມັນຖືກໆໜຶ່ງນະ ສ່ຳລ້ຽງຫຼິ້ນກັນໄປຊື່ໆນະ. ໂຕສ່ຳນີ້ເມື່ອກ່ອນໄດ້ແລ້ວໝື່ນ 12,000 ຄູ່ມື້ນີ້ 5-6 ພັນນີ້ 6,000 ປະ 6,000 7,000 ຢ່າງເຕັມທີ່ໄດ໋ນີ້ ສ່ຳນີ້. ຕ່ຳແຮງ ຂາຍງົວເບິດຄອກກໍ ໂອ້ຍ ລ້ຽງເທົ່າໃດປີຍັງບໍ່ພໍ. ມັນຖືກແຮງເລີຍ ເຂົາເຈົ້າກໍເລີຍຢຸດໃນການອັດເຟືອງ ກໍບໍ່ຈະຄ່ອຍມີໃຜອັດແລ້ວ ມັນລາຄາຖືກ. ແຕ່ເກົ່າຍັງວ່າເຂົາເຈົ້າຂຸນເດ້ພີ່ນ້ອງ ລ້ຽງງົວຂຸນ ຂຸນອັນຊື້ງົວເຖິກມາແລ້ວ ເຂົາເຈົ້າມາຂຸນໃຫ້ມັນໃຫຍ່ໆ ກໍຂາຍໂຕລະ 20,000 20,000 ປາຍ ໂຕລະ 17,000 18,000 ພໍຂຸນແຫຼະ ຂຸນກໍຂຸນຈັກສາມຄູ່ ຂຸນຫຼາຍໄດ໋ທາງເຂດ ທາງນາດູ ທາງ ຄູ່ມື້ນີ້ໃຜກໍຂາຍຖິ້ມເບິດລະ ບໍ່ມີໃຜຂຸນລະ ມັນຫຼຸບ ໃຊ້ເວລາດົນ ແລ້ວກໍບໍ່ໄດ້ຮອດທຶນ. ສ່ວນຫຼາຍເຂົາຫັນມາລ້ຽງໝູລະຄູ່ມື້ ປ່ຽນຈາກລ້ຽງງົວລ້ຽງໝູ ເພາະວ່າໝູໄລຍະ 4 ເດືອນເຂົາເຈົ້າກໍໄດ້ຂາຍເດ້. ລ້ຽງໝູກະຜູ້ໃດມີທຶນຫຼາຍມັນກໍພໍລົງຢູ່ ຖ້າທຶນບໍ່ຫຼາຍກໍເຈັງຄືວ່າແຫຼະ. ເຮົາລ້ຽງໜ້ອຍແລ້ວມັນກໍທຶນມັນບໍ່ເຖິງຫັ້ນເດ້. ແນວທາງຫຍ້າເຮົາເລີຍ. ຫຶ? ມັນເປັນແນວທາງຫຍ້າຕະຫຼອດເລີຍຫວາ? ເຂົ້າຄັກອີ່ຫຼີນີ້ນະ. ກາວ ຈວດໆໄປ. ອຸ້ມຂຶ້ນເປັນມັດເປັນມັດແລ້ວ. ສູດໃໝ່ອີກ. ເຂົາຂາຍກັນແຕ່ເກົ່າ ເຟືອງອັດກໍກ້ອນລະ 50 ບາດເນາະ. ຜູ້ໃດອັດເຟືອງກໍຄືວ່າແຕ່ເກົ່າກໍໄດ້ຂາຍຢູ່ ແຕ່ວ່າເຂົາອັດເຟືອງນະ ເຮືອນໃກ້ໆເຮົານີ້ ເຮືອນຄົກສີນີ້ ຈົນເທົ່າໃດປີແລ້ວ 3 ປີແລ້ວ ຍັງຄືເກົ່າ ຍັງບໍ່ໄດ້ຂາຍເຟືອງຢູ່. ເຂົາຈົນຍອມແລ້ວ ເຂົາຈົນບໍ່ອັດແບ່ງກັນລະ ເຂົາເຊົາອັດແບ່ງກັນລະ ມັນບໍ່ໄຫວເດ້. ເຂົາມັນເຕັມແລ້ວຍັງບໍ່ໄດ້ຂາຍຢູ່. ເອົາແຕ່ເງິນ ເຂົາອັດເອົາແຕ່ເງິນ ກ້ອນລະ 20 ບາດ ກ້ອນລະ 20 ບາດ. ໂອ້ ມ່ວນໄປເລີຍຕິນີ້. ມັນກໍຄືຖາດນີ້. ໂອ້. ຂັນໄປຂັນມັນເຮົາເລີຍ. ໄປ ດຶງອອກງ່າຍ ດຶງບໍ່ອອກເລີຍ. ຄັນນີ້ໄປເຫິງໆນີ້ແຮງແລ້ວເນາະ. ໂອ້ຍ ຖ້າໄດ້ແຈບແຮງກໍຈົນເມື່ອຍກິ້ງ. ນີ້ຄ່ອຍແກະອອກແຫຼະ ປອກອອກ ໄວ້ໃຫ້ງົວຍາມນັ້ນແຫຼະເນາະ ຍາມມັນບໍ່ມີກິນອີ່ຫຼີ ຍາມແລ້ງກໍອາໄສກິນເຟືອງນີ້ແຫຼະ. ອັນພໍຕົກແລ້ງມາກໍຄືທີ່ເຫັນແຕ່ລະປີຫັ້ນແຫຼະພີ່ນ້ອງເອີຍ ຫຍ້າ ໂອ້ຍ ຈົນບໍ່ມີຫຍ້າ. ມັນບໍ່ມີໃຫ້ກິນ ບາດນີ້ລະ ຍາມຕົກຍາມແລ້ງມາລະ ດິນແຫ້ງຄວັນກຸ້ມໆ ແມ້ແຕ່ຂຸດກໍຍັງບໍ່ໄດ້ນະ ຂຸດກະປູຍັງບໍ່ໄດ້ ຄວາມແຫ້ງຄວາມແລ້ງ. ປີນີ້ກໍໄຄແດ່ ມີຊົນລະປະທານຢູ່ນີ້ ຕາມຫ້ວຍເຂົາເຈົ້າຕຶງນ້ຳໄວ້ ປີນີ້ເຂົາເຈົ້າຕຶງຫຼາຍອີ່ຫຼີ ໄລຍະຫຼາຍກິໂລເດ້ພີ່ນ້ອງເອີຍ. ຊົນລະປະທານນະຢູ່ພຸ້ນ ຢູ່ບ້ານສີສະຫວ່າງ ປະມານ 3-4 ກິໂລ ຈະເຄີຍໄປນຳຫ້ວຍນະ ຍັງຮອດຂົວພຸ້ນ ຮອດສະພານບ້ານນາໂມງພຸ້ນ ຍັງເຄິ່ງພັງເສີຍ. ທາງລຸ່ມບໍ່ແມ່ນເຕັມພັງພຸ້ນບໍ ຈະໄດ້ເອົາຂຶ້ນບໍ່ບາດນີ້? ຮັບກະຊ່າງ ຮັບຈ້າງທົ່ວໄປລາວເນາະ ເຮັດເບິດ ຮັບຈ້າງທົ່ວໄປ. ແຕ່ກີ້ລາວ ແຕ່ຄາວລາວຍັງແຂງແຮງ ລາວຂຶ້ນໝາກພ້າວ ດຽວນີ້ຂຶ້ນບໍ່ຢາກໄດ້ປານໃດແລ້ວບໍ? ຍອມ ຍອມເລີຍ. ຂຶ້ນໝາກພ້າວລາວບໍ່ຢາກເອົາແລ້ວ ພໍໄດ້ຢູ່ ແຕ່ຢາກເມື່ອຍແລ້ວ ລາວບໍ່ຄ່ອຍມີແຮງບືນປານໃດ. ຫຼາຍຄົນກໍຖາມວ່າພໍ່ໃຫຍ່ອ້ອຍລາວອາຍຸຈັກປີ ພໍ່ໃຫຍ່ອ້ອຍນີ້ ອາຍຸຈັກປີພໍ່ໃຫຍ່ອ້ອຍ? 40 ປາຍ. ບໍ່ແມ່ນເຂົ້າ 50 ບໍ່? 50 ແລ້ວຈັກແຫຼະ. ເກີດປີໃດຊະ? 1975. 75 ດຽວນີ້ກໍ 2025 ປາໂທ້ 50 ອີ່ຫຼີພີ່ນ້ອງ 50 ປີ 50 ປີແລ້ວກໍຍັງ ໂອ້ຍ ຍັງເຮັດວຽກ ຍັງແຂງແຮງ ເຮັດໄດ້ເບິດນະ ວຽກນຳ ບໍ່ແຕ່ຖາງປ່າຖາງຫຍ້າອີ່ຫຍັງເອົາເບິດທຸກຢ່າງ. ຫວ່າງອັນນີ້ກໍເຮົາຈ້າງເພິ່ນ ມື້ພຸ້ນເດ້ ມື້ກ່ອນໆນະ ເພິ່ນເລີຍໄປປັ່ນເຂົ້າ ປັ່ນເຂົ້ານຳເຂົາຈັກມື້ເກາະ? ສອງມື້. ປັ່ນເຂົ້າສອງມື້ ເພິ່ນກໍປັ່ນເຂົ້າສອງມື້ ສອງມື້ກໍເລີຍມາເຮັດຕໍ່ບາດນີ້. ເພື່ອໝາກນ້ຳເພິ່ນກໍເບິດແລ້ວ ໝາກບໍ່ເຫຼືອ. ອັນນີ້ຄືບ່ອນເພິ່ນຢູ່ປະຈຳຢູ່ນີ້ລະພີ່ນ້ອງເອີຍ ຖຽງນາເພິ່ນ. ວານນີ້ເຂົາເຈົ້າມາກວດຈຳນວນຄົນ ແບບວ່າມາກະບໍ່ເຫັນດອກພໍ່ໃຫຍ່ ເຈົ້າເຫັນຢູ່? ບໍ່ເຫັນເນາະ. ແມ່ນມາກວດອັນແບບວ່າສະຖານທີ່ ແບບວ່າເຂົາເຫັນ ເຂົາເບິ່ງໃນດາວທຽມ ແລ້ວມັນມີຫຼັງຄາຢູ່ໃສຢູ່ໃສ ເຂົາກໍຕາມໄປກວດເບິ່ງ. ເພາະວ່າຄັນບໍ່ມີຄົນຢູ່ ເຂົາເຈົ້າກໍປັກໝຸດປິດໄປ ວ່າສະຖານທີ່ບໍ່ມີຄົນຢູ່. ເຂົາມາເລາະຖຽງ ຫາຖຽງນ້ອງເນີຍນັ້ນ ຢູ່ໃນຕົ້ນຄໍ້ນີ້ເດ້ ເພາະວ່າພາບດາວທຽມບັດຖ່າຍແຕ່ 2 ປີຄືນຫຼັງ ມາເລາະຫາຖຽງນ້ອງເນີຍ ອັນທີ່ເຄີຍຢູ່ໃນຕົ້ນຄໍ້ນີ້ ເລາະໄປເລາະມາ ເລາະມາເລາະໄປ ມັນຢູ່ໃນນີ້ນາ ວ່າຊັ້ນ ຖຽງນາ. ຈົນມື້ເຊົ້ານີ້ມາຖາມວ່າ ມັນມີຖຽງນາຢູ່ບໍ່ໃນນີ້ນະ? ວ່າເຂົາເຈົ້າມ້າງໄປແລ້ວເດ້ວ່າ ເຂົາເຈົ້າກໍມາປິດອີກນັ້ນນີ້. ເພິ່ນມີຖຽງນາ. ໂອ້ໂຫ ເຂົາມາຖ່າຍ ໂອ້ ແມ່ນເຂົາມາເບິ່ງກ່ອນເນາະ. ແມ່ນ ກ້ອງຢູ່ເທິງດາວທຽມ ຢູ່ເທິງອາກາດພຸ້ນ. ຖ່າຍລົງມາເນາະ ເທິງຟ້າພຸ້ນ ຖ່າຍລົງມາ ເປັນພື້ນ ແຜນທີ່ເດ້ພີ່ນ້ອງ ແຜນທີ່ແມັບ ຫຼືວ່າເພິ່ນເອີ້ນວ່າ Google Map ຫັ້ນແຫຼະ. ມັນກໍຊິເຫັນເບິດວ່າ ຫຼັງຄານີ້ມີຄົນຢູ່ບໍ່ ເຂົາເຈົ້າກໍມາຕວດ ຄືຈະຕວດປະຊາກອນ ປະຊາກອນປະເທດ ປະເທດເຮົານີ້ມັນມີຈັກຄົນ ແລ້ວກະມີຈັກຫຼັງຄາເຮືອນ ປະມານນີ້ ເພາະວ່າຫຼັງເທິງເພິ່ນຈະຕວດເທື່ອໜຶ່ງ. ໂອ້ໂຫ ເອົາຂຶ້ນແລ້ວຊິເອົາໂຕນີ້ຂຶ້ນເຕັງບໍ່? ຍັງມັດໄວ້. ໂຕໃດມັນປຽກແຮງຈະກະປະ ໂຕພື້ນມັນເອົາສ່ຳທີ່ເອົາໄດ້ຫັ້ນແຫຼະ. ເອົາໄປປຽກມັນກະບໍ່ໄດ້ກິນຄືເກົ່າຫັ້ນແຫຼະ ເຟືອງປຽກ ຢ້ານງົວອັນນັ້ນ ປ້ຳຂຶ້ນມາ. ທຳງານທົ່ວໄປພີ່ນ້ອງເນາະ. ກິນເຂົ້າກັບຫຍັງ? ກິນເຂົ້າທ່ຽງກັບຫຍັງ? ແຈ່ວ ແຈ່ວ ໂອ້ ແຈ່ວ ແຈ່ວ. ນີ້ ສຽງລົດເຂົາຄືມິດແຫຼະເນາະ ແຄ້ນບໍ່ເນາະ? ມັນຍາກເລີຍ ມັນຍາວເນາະ ເຂົາຕັດຍາວເນາະ ຕັດຍາວແດ່ ກໍເຄື່ອງຊຸ່ມນີ້ບັດນີ້. ອ່ອນແລ້ວ ມັນກ່ຽວແຂ້ວມາໄດ້ເນາະ. ໂອ້ຍ ຕັດຍາກທີ່ບັດ ຕັດຍາກທີ່ ໂອ້ ໂອ້. ກໍມີຖັງກໍຍັງວ່າເຮົາຕໍ່ຂຶ້ນສູງໆກໍໄດ້ ມັນເປັນຖັງອັນ ບໍ່ມີອັນຮາວເດ້ ຂົນຂຶ້ນແບບນີ້ແຫຼະ. ນີ້ກອງເຟືອງເຈົ້າຂອງເອງພີ່ນ້ອງເອີຍ ຂົນມາໄວ້ຢູ່ບ່ອນເຟືອງອັດນີ້ແຫຼະ ແລ້ວກໍແບກລົງ ແບກລົງເປັນໂຄດເປັນໂຄດ ພໍໃຫ້ລາວມີງານເຮັດ. ງານລາວກໍຍັງຫຼາຍ ຖາງປ່າແຖວຄັນນານີ້ກໍຍັງມີ. ກິນເຂົ້າ ກິນເຂົ້າເລີຍ. ດັນເຂົ້າເລີຍບໍ່? ກ້ອນນັ້ນເອົາອອກບໍ່ໄດ້ບໍ່ ກ້ອນໜຶ່ງ? ຕົກຢູ່ບໍ່? ໂອ້ ໄກ່ເອີຍ. ໄປເຮັດທາງ ໄປເຮັດທາງໃສ່ໝ່ອງຂົນເຟືອງເຂົ້າ. ນີ້ແຫຼະພີ່ນ້ອງ ຍາມແລ້ງມາບໍ່ມີແນວກິນ ງົວກໍກິນເຟືອງໄປ ພໍຢູ່ລອດແຮດລະດູຝົນໜ້າ ນັ້ນແຫຼະ. ລາວກໍຫາກິນລ້ຽງປາກລ້ຽງທ້ອງໄປວັນໆ ນັ້ນແຫຼະ. ຫາກິນໄປວັນໆ ໃຜກໍຄືກັນຫັ້ນແຫຼະພີ່ນ້ອງ ຫາກິນໄປວັນໆ ພໍຢູ່ລອດໃນແຕ່ລະມື້ ພໍຢູ່ລອດໃນແຕ່ລະມື້ ສູ້ໄປ. ລາວກໍມີລູກສາວຢູ່ສາມຄົນ ລາວກໍໄດ້ ແຕ່ວ່າລາວກໍ ລູກສາວກໍຄືວ່າຫາກິນໃຜກິນມັນ ລ້ຽງປາກລ້ຽງທ້ອງເຈົ້າຂອງຄືກັນ ລາວກໍຫາລ້ຽງປາກລ້ຽງທ້ອງຄືກັນ. ຂອບຄຸນທຸກໆກຳລັງໃຈ ທຸກໆຄອມເມັນ ພີ່ນ້ອງເອີຍ ພໍ້ກັນໃໝ່ຄລິບໜ້າ.